ଓଡ଼ିଶା ରାଜ୍ୟର ବିଶେଷ କରିକି କେନ୍ଦୁଝର ଏବଂ ସୁନ୍ଦରଗଡ଼ ଏବଂ ମୟୂରଭଞ୍ଜ ଜିଲ୍ଲାରେ ଯେଉଁ ଲୁହାପଥର ଖଣି ଉତ୍ତୋଳନ ଏବଂ ବ୍ୟବସାୟ ଚାଲେ ସେଥିମଧ୍ୟରୁ 17ଟି ଲୁହାପଥର ଖଣିର ଲିଜ୍ ଅବଧି ସରିଯାଇଥିଲା ଏବଂ ଏ ଲିଜ୍ ଅବଧି ସରିଗଲା ପରେ ଯେଉଁ ଲିଜ୍ ଅବଧି କାରୀମାନେ ଯେଉଁମାନେ ଥିଲେ ସେମାନଙ୍କର ସତ୍ତାଧିକାରୀ ଶେଷ ହୋଇଯାଏ ଏବଂ ପରବର୍ତ୍ତୀ ପର୍ଯ୍ୟାୟରେ ସରକାର ମଧ୍ୟ ସେହି ଉକ୍ତ ଖଣିଗୁଡ଼ିକୁ ପୁନର୍ବାର ଲିଜ୍ କରିବା ପାଇଁ ଆଉଥରେ ବା ଅକ୍ସନ୍ କରିବା ପାଇଁ ଆଉଥରେ ନୀତିଗତ ଭାବରେ ନିଷ୍ପତ୍ତି ରାଜ୍ୟ ସରକାର ନେଇଛନ୍ତି। ମାର୍ଚ୍ଚ 31, 2020 ତାରିଖ ପରେ ଅର୍ଥାତ 1-4-2020ରେ ସେହି 17ଟି ଖଣି ଯେଉଁଥିରେ କି ପୁରୁଣା ଲିଜ୍ଧାରୀମାନେ ତାଙ୍କରି ପାଖରେ ଯେଉଁ ଖଣି ଉତ୍ତୋଳନ ହୋଇଥିଲା ଏବଂ ଲୁହାପଥର ଗଚ୍ଛିତ ଥିଲା ତାହାର ପରିମାଣ ହେଉଛି ପାଖାପାଖି 39 ମିଲିୟନ୍ ଟନ୍। ଏ 39 ମିଲିୟନ୍ ଟନ୍ ଲୁହାପଥରକୁ ରାଜ୍ୟ ସରକାର ପରବର୍ତ୍ତୀ ପର୍ଯ୍ୟାୟରେ ନିଜ ଅଧୀନକୁ ଆଣିବା କଥା ଏବଂ ସୁପ୍ରିମକୋର୍ଟର ରାୟ ଅନୁସାରେ ମଧ୍ୟ ସେ ଲୁହାପଥରକୁ ରାଜ୍ୟ ସରକାର ନିଜେ ନିଷ୍ପତ୍ତି କରିକି ଆବଶ୍ୟକ ମତେ ଆଇନ ଅନୁସାରେ ତାକୁ ବିକ୍ରୟ କରି ରାଜ୍ୟକୁ ରାଜସ୍ୱ ଆଣିବାରେ ସହାୟକ ହେବା କଥା। କିନ୍ତୁ ଯେତେବେଳେ ଏ କଥା ସୁପ୍ରିମକୋର୍ଟକୁ ଗଲା ଏବଂ ଆପଣଙ୍କର ରାଜ୍ୟ ସରକାର ତାଙ୍କର ଯେଉଁ MMDR ଆକ୍ଟ ଯେଉଁ ଅଛି ସେଥିରେ ସେକ୍ସନ୍ 12GG ଏବଂ ସେକ୍ସନ୍ 12HH ଅନୁସାରେ ସେମାନେ ଯେଉଁ ଗଚ୍ଛିତ ଥିବା ଲୁହାପଥରକୁ ପ୍ରଥମେ 6 ମାସ ପାଇଁ ତାଙ୍କୁ ଏକ୍ସଟେନ୍ସନ୍ ଦେଲେ ପରିବହନ କରିବା ପାଇଁ ଏବଂ ପୁଣି ପରବର୍ତ୍ତୀ ପର୍ଯ୍ୟାୟରେ ଆଉ 1 ମାସ ପାଇଁ ମଧ୍ୟ ପରିବହନ କରିବା ପାଇଁ ତାଙ୍କୁ ଅନୁମତି ପ୍ରଦାନ କଲେ ରାଜ୍ୟ ସରକାର। ଏଥିରେ ମୋର ଗୋଟିଏ କଥା କହିବା କଥା ହେଉଛି ଯେ ରାଜ୍ୟ ସରକାର ଯେତେବେଳେ ଗାଇଡ଼ଲାଇନ୍ ତିଆରି କରନ୍ତି ସେତେବେଳେ କିଛି ସର୍ତ୍ତ ରଖିଥାନ୍ତି ଖଣି ଲିଜ୍ ଅବଧିମାନଙ୍କ ଠାରେ ଏବଂ ସେ ଲିଜ୍ ଅବଧିର ନିୟମ ଅନୁସାରେ ଯେଉଁମାନେ ବ୍ଲାକ୍ଲିଷ୍ଟେଡ଼ ହୋଇନଥିବେ ଯେଉଁମାନେ ରାଜ୍ୟ ସରକାରଙ୍କର ସମସ୍ତ ଗାଇଡ଼ଲାଇନ୍କୁ ସର୍ତ୍ତ ଅନୁସାରେ ପାଳନ କରିଥିବେ ତାଙ୍କର CCR ଭଲ ଥିବ ପରଫର୍ମାନ୍ସ ଭଲ ଥିବ ସେହିମାନଙ୍କୁ ଏକ୍ସଟେନ୍ସନ୍ କରିବା ପାଇଁ ଦିଆଯାଇପାରେ। କିନ୍ତୁ ଆଜି ଯେଉଁମାନଙ୍କୁ ସେ ଲିଜ୍ 6 ମାସ ପାଇଁ ପରବର୍ତ୍ତୀ ପର୍ଯ୍ୟାୟରେ ଆଉ 1 ବର୍ଷ ପାଇଁ ଯେଉଁ ଲିଜ୍ ଦେଲେ ସେହିମାନେ ତାଙ୍କ ଭିତରୁ ଅଧିକାଂଶ ଯେଉଁମାନେ ବ୍ଲାକ୍ଲିଷ୍ଟେଡ଼ ହୋଇଥିଲେ ତାଙ୍କ ନାଁରେ ଭିଜିଲାନ୍ସ କେସ୍ ଏ ପର୍ଯ୍ୟନ୍ତ ଚାଲୁ ରହିଛି। ସେ ଆପଣଙ୍କର ସିରାଜୁଦ୍ଦିନ କମ୍ପାନୀ କହନ୍ତୁ ବା ଆପଣଙ୍କର ରୁଙ୍ଗଟା କମ୍ପାନୀ କହନ୍ତୁ ବା ଆପଣଙ୍କର KJS ୱାଲିଆ କମ୍ପାନୀ ଏବଂ ଆହୁରି ଅନେକ ଖଣି ମାଲିକମାନେ ଅଛନ୍ତି ସେମାନେ ଲିଜ୍ ଅବଧି ଆଇନ ଉଲ୍ଲଂଘନ ସର୍ତ୍ତ ଉଲ୍ଲଂଘନ କଲାପରେ ମଧ୍ୟ ତାଙ୍କୁ କାହିଁକି ଲିଜ୍ ଦିଆଗଲା ଏଇଟା ରାଜ୍ୟ ସରକାରଙ୍କର ଗୋଟିଏ ଜାଣି ଶୁଣିକରି ବହୁତ ବଡ଼ ଭୁଲ କରିଛନ୍ତି। ପ୍ରଥମତଃ ସେମାନଙ୍କୁ ଲିଜ୍ ଦେବା କଥା ନୁହଁ ଏବଂ ଏ ଲିଜ୍ ଦେବା ଫଳରେ ସେମାନେ କେବଳ ରୟାଲ୍ଟି ଏବଂ କିଛି DMF ଦେବା ବ୍ୟତୀତ 15% ଭିତରେ ଆଉ କିଛି ଅଧିକ ରାଜ୍ୟ ସରକାରକୁ ଦେଇନାହାନ୍ତି। ଏହାଫଳରେ ଆପଣଙ୍କର ସମ୍ପୂର୍ଣ୍ଣ ଭାବରେ ପାଖାପାଖି ଏବେ ଯେଉଁ 7 ମାସ ଯେଉଁ ଲିଜ୍ ଅବଧି ଦେଲେ ସେ 7 ମାସ ଲିଜ୍ ଅବଧି ଭିତରେ ଯେତିକି ଲୁହାପଥର ପରିବହନ ହୋଇଛି ଏବଂ ଆହୁରି ପାଖାପାଖି 16 ମିଲିୟନ୍ ଟନ୍ରୁ ଅଧିକ ଲୁହାପଥର ଏବେ ମଧ୍ୟ ଉକ୍ତ ଖଣି ଅଞ୍ଚଳରେ ସେହି ଖଣିମାନଙ୍କରେ ଲୁହାପଥର ଗଚ୍ଛିତ ହୋଇକରି ଅଛି ଏବଂ ତା ପରବର୍ତ୍ତୀ ପର୍ଯ୍ୟାୟରେ ନୂଆ ଖଣି ଅକ୍ସନ୍ ହେବା ଫଳରେ
पुरुणा लुहापथर जोठी अच्छी नुआ खणी मालिक मैंने पुणी नुआ लुहापथर ताकु उत्तोलन करने चालू रखिंट एभरी परिस्थिति भितर आप देखु सुप्रीम कोर्ट जहाँ अर्डर दे प्रिंसिपल सेक्रेटरी खणी विभाग मध्य संपूर्ण भाव राज्य सरकार ये जो एक्सटेंशन नियम को से डिनाय करिसंती संपूर्ण भाव ये जो आईन अनुसार जो लीज अवधि होता ताकु न करिकरी राज्य सरकार तुरंत पुनर्बार या को लीज अवधि आउ थे एक मास जो एक्सटेंशन देखा नकरियापाई प्रिंसिपल सेक्रेटरी निष्पत्ति नहीं हाइकोर्टर नियम अनुसार एवं एक्सटेंशन नक बदल से पुनर्बार आउ थे एक मास एक्सटेंशन करो एक मास एक्सटेंशन एवं पुणी आउ थे जून 17 तारीख में कहीं अर्डर कले यार कथा कि बुझा पड़ूना राज्य सरकार एवं पुराणा जो खणी मालिक मैंने जो मैंने 31/3/2020 मसीहा पूर्व लीज अवधि अधिकार सत्व थिला से सहित कौन अंडरस्टैंडिंग अच्छी भित्रिया संपर्क अच्छी प्रिया प्रीति अच्छी जो कि आहरी एक मास एक्सटेंशन देवाई चाहती वर्तमान सुधा जो 16 मिलियन टन लुहापथर गच्छित होकरी अच्छी अति उच्च मानर से आहरी गोटे घोटाला जहाँकि लुहापथर एवं गच्छित अच्छी से लुहापथर मान हूँ 62 एफि कंटेन रु अधिक तार मान जोटा कि हाई ग्रेड लुहापथर कह जाए जो 7 मास धरिकी लुहापथर को एक्सटेंशन करने राज्य सरकार अनुमति प्रदान करले 62 एफि कंटेन लुहापथर हाई ग्रेड को 58 एफि कंटेन लो ग्रेड करी बिक्री करा जाई एवं एथिरे मध्ये हजार हजार कोटी टंका राज्य तांकर राजस्व हरैछंती या केउ कारण रु को आईन बल से हाई ग्रेड को लो ग्रेड करी बिक्री करले अर्थात राज्य सरकार आज ये पांडामिक सिचुएसन रे कोरोना महामारी सिचुएसन रे आर्थिक अवस्था जेभरी भाव आज दुर्बल आम अच्छी से भरी स्थिति जदि आज आम यह ठीक भाव में परिचालना करते हाई ग्रेड लुहापथर को हाई ग्रेड रखिक बिक्री करते परवर्त पर्यायर एवं जो एक्सटेनसन करने जाम मानकर दाबी हो एक्सटेनसन एक मास करान जाऊ एवं ये जो 16 मिलियन टन लुहापथर एवं गच्छित होकरी अच्छी एक मास जो एक्सटेनसन करने राज्य सरकार कोर्ट उपर निष्पत्ति नहीं कहते कोर्ट एथिरे कौन कही कोर्ट कही राज्य सरकार ए बाबद निष्पत्ति ने जो निष्पत्ति ने अनुसार लुहापथर राज्य सरकार निज आयत निज अधीन को लेकर बिक्री करेंगे कि कौन करेंगे से कथा निजे राज्य सरकार बुझे से समय राज्य सरकार यह निजे ये 16 मिलियन टन लुहापथर को निज निजर हो गला जिते निजर करने राज्य सरकार जिते बड़े निजर ए संपत्ति होगला आपंकर मार्च 31/2020 तारीख परवर्त पर्यायर से यह कहीं निज अधीन रखिक निजे कहीं बिक्री नक पुराणा लिजधारी मानू।